ܡܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܣܕܪܐ ܪܒܝܥܝܐ. ܐܕܝܐ ܒܫܩܠܚ ܕܪܫܐ ܬܪܝܢܐ. ܡܩܕܡ ܫܩܠܚ ܕܪܫܐ ܬܪܝܢܐ، ܐܝܬ ܗܘܐ ܠܢ ܚܕܐ ܘܠܝܬܐ ܠܐ ܝܘܢ ܐܡܝܪܬܐ ܠܗ ܠܘܟܘܢ. ܐܝܐ ܘܠܝܬܐ، ܡܐ ܡܢܕܝ ܝܠܗ؟ ܐܡܪܐ ܟܬܘܒ ܬܠܬܐ ܙܒܢܝܢ، ܗܘܠܗ ܓܘ ܡܢ ܣܦܪܐ ܕܘܪܝܬܐ، part 10. ܗܘܠܗ ܐܡܪܐ ܟܬܘܒ ܬܠܬܐ ܙܒܢܝܢ، ܒܟܬܒܬ ܬܠܬܐ ܓܗ̈ܐ ܓܘ ܒܝܬܐ. ܘܗܘܐ ܪܡܫܐ ܘܗܘܐ ܨܦܪܐ ܚܕ، ܬܠܬܐ ܓܗ̈ܐ. ܘܗܘܐ ܪܡܫܐ ܘܗܘܐ ܨܦܪܐ ܚܕ. ܕܝܐ ܫܩܠܚ ܢܝ ܕܪܫܢ. ܕܪܫܐ ܕܝܐ ܝܠܗ ܕܪܫܐ ܬܪܝܢܐ. ܩܪܝܢܐ. ܡܠܘܐܐ ܕܝܢ ܝܠܗ ܦܘܢܝܐ ܠܡܕܪܫܬܐ. ܦܘܢܝܐ ܠܡܕܪܫܬܐ. ܦܘܢܝܐ ܠܡܕܪܫܬܐ، ܝܥܢܝ ܕܝܪܬܐ ܠܡܕܪܫܬܐ. ܬܚܘܬܝ ܬܠܬܐ ܝܪ̈ܚܐ، ܐܪܒܥܐ ܝܪ̈ܚܐ ܓܘ ܒܝܬܐ، ܕܪܚ ܢܝ ܠܡܕܪܫܬܐ، ܐܝܠܗ ܕܝܪܬܐ ܠܡܕܪܫܬܐ. ܕܟܘܪܘܢ ܒܕܐ ܙܐ، ܕܐܟܝ ܕܐܡܪܢ ܠܘܟܘܢ، ܡܬܒܘܢ ܐܝܕܝܟܘܢ ܒܪܫܐ، ܘܦܬܘܚܘܢ ܐܬܝܬܝܟܘܢ ܐܠܝ. ܦܘܢܝܐ ܠܡܕܪܫܬܐ. ܒܫܥܬܐ ܫܬ. ܐܬܥܪ، ܐܬܥܪ ܝܘܣܦ ܡܢ ܫܢܬܗ. ܘܒܬܪ، ܘܒܬܪ ܒܪܟܚܐ، ܨܠܝ ܨܠܘܬܐ ܟܪܝܬܐ. ܐܙܠ ܘܫܟ، ܩܠܐ ܒܬ ܐܙܠ ܘܘ، ܩܠܐ ܕܦܬܚܐ ܒܬ ܐܙܠ ܘܘ، ܘܫܟ. ܐܝܕܘ ܘܦܘ، ܐܦ ܩܠܐ ܒܬ ܐܙܠ ܘܘ، ܘܦܘ. ܘܣܪܩ ܣܥܪܗ. ܘܠܒܫ ܡܐܢ̈ܐ ܢܩܕ̈ܐ. ܘܐܟܠ، ܩܠܐ ܕܐܝܐ ܙܠܡܐ ܟܪܝܐ ܒܬ ܐܙܠ ܘܘ، ܘܐܟܠ ܥܪܝܬܐ ܕܛܝܒܬ ܠܗ ܐܡܗ. ܟܢ ܛܥܢ ܨܡܕܗ. ܘܨܘ ܠܒܝܬ ܣܦܪܐ ܚܕܝܐܝܬ. ܒܐܘܪܚܐ، ܠܐ ܐܡܪܚ ܒܐܘܪܚܐ، ܒܐܘܪܚܐ. ܒܚܥ ܒܚܒܪܘ ܝܠܘܦ̈ܐ. ܘܫܐܠ ܒܫܠܡܗܘܢ ܟܕ ܐܡܪ: ܒܪܝܟ ܣܦܪܟܘܢ ܐܘ ܚܒܝܒܝ. ܣܒܪܢܐ، ܗܘܪ ܐܝ ܐܠܦ ܗܘܠܗ ܒܛܠܬܐ، ܣܒܪܢܐ ܒܟܬܒܐ ܒܣ ܠܐ ܩܪܝܐ. ܣܒܪܢܐ ܕܥܒܪܬܘܢ، ܩܠܐ ܠܬܝܐ ܠܕܠܦ، ܩܠܐ ܦܬܚܐ، ܕܥܒܪܬܘܢ ܝܘܡܬ̈ܐ ܡܘܬܪ̈ܢܐ ܒܘܛܠܢܐ، ܒܘܛܠܢܐ، ܐܟܐ ܓܝܘ ܪܟܟܐ ܐܝ ܒܝܬ، ܒܘܛܠܢܐ ܩܝܛܝܐ، ܡܦܝܕܚ ܘܪܩܝܢܝ. ܒܕܪܬܐ ܕܡܕܪܫܬܐ ܒܚܥ ܝܘܣܦ ܒܡܠܦܢܘ. ܘܝܗܒܠܗܘܢ، ܚܘܪ ܐܝܐ ܗܐ ܗܘܠܗ ܒܛܠܬܐ، ܠܐ ܩܪܝܐ ܒܣ ܟܬܒܐ، ܘܝܗܒܠܗܘܢ ܫܠܡܐ ܒܐܝܩܪܐ، ܠܐ ܐܡܪܚ ܒܐܝܩܪܐ، ܬܐ ܐܡܪܚ ܒܐܝܩܪܐ ܘܚܘܒܐ. ܘܗܢܘܢ ܩܒܠ، ܐܝܐ ܘܘ ܛܐ ܟܘܢܫܐ ܝܠܗ، ܛܐ جمع ܝܠܗ، ܐܦ ܐܝ ܒܟܬܒܐ ܒܣ ܠܐ ܩܪܝܐ، ܘܩܒܠ، ܛܐ ܪܘܒܐ ܝܠܗ، ܩܒܠ ܫܠܡܗ ܘܚܕܝܘ ܒܗ، ܘܚܕܝܘ ܒܗ ܛܒ. ܘܚܕ ܒܪܟܚܐ، ܘܚܕ ܢܩܫ ܙܓܐ ܕܗܪܓܐ. ܥܠ، ܐܟܐ ܐܝܐ ܥܠ ܐܝܬܠܢܝ، ܐܝܐ ܥܠ. ܐܝܐ ܥܠ، ܠܐ ܝܠܗ ܡܬܚ ܛܦܐ ܚܘܬܗ، ܐܚܢܝ ܡܬܚ ܛܦܐ ܚܘܬܗ. ܛܐ ܕܗܘܐ ܠܗ معنى. ܛܐ ܕܝܗܒܐ ܚܕ معنى. ܐܢ ܠܐ ܗܘܐ ܚܘܬܗ ܕܝܗ ܦܝܫܐ ܐܬܘܬܐ، ܡܬܚ ܠܗ ܚܘܬܗ ܕܝܗ ܦܝܫܐ ܡܠܬܐ. ܥܠ. ܗܢܐ ܬܠܡܝܕܐ ܪܕܝܐ، ܚܘܪ ܐܦ ܐܝ ܕܠܬ ܗܘܠܗ ܦܝܫܬܐ ܐܕܐ ܪܕܝܐ. ܠܣܕܪܐ ܪܒܝܥܝܐ ܘܫܪܝ ܝܨܦ ܕܢܝܬܪ ܡܢ ܥܕܢܗ ܐܝܟ ܕܢܗܘܐ ܒܙܒܢܐ ܕܥܬܝܕ. ܓܒܪܐ ܛܒܐ ܕܡܘܬܪ ܠܐܘܡܬܗ، ܠܐ ܐܡܪܚ ܠܐܘܡܬܗ، ܠܐܘܡܬܗ ܘܠܡܬܗ. ܕܝܐ ܡܢܗܪܢ ܠܘܟܘܢ، ܕܪܘܡܘ ܒܠܐ ܕܐܟܝ ܡܢܗܪܢ. ܦܘܢܝܐ ܠܡܕܪܫܬܐ، ܥܕܢܐ ܕܟܬܒ ܠܝ ܕܪܫܐ ܩܡ ܐܡܪܢ ܠܘܟܘܢ، ܝܥܢܝ ܕܝܪܬܐ ܠܡܕܪܫܬܐ. ܐܝ ܫܢܬܐ ܐܚܪܬܐ ܣܕܪܐ ܟܡܐ ܝܬ ܗܘܐ؟ ܣܕܪܐ ܬܠܝܬܝܐ ܝܬ ܗܘܐ. ܬܠܬܐ ܝܪ̈ܚܐ، ܐܪܒܥܐ ܝܪ̈ܚܐ ܟܡܐ ܝܬܘܢ ܝܬܝܒ̈ܐ ܓܘ ܒܝܬܐ، ܡܫܘܪܐ ܠܗ ܡܕܪܫܬܐ، ܐܬܐ ܠܘܟܘܢ ܠܡܕܪܫܬܐ، ܦܝܫ ܠܘܟܘܢ ܡܐ ܣܕܪܐ؟ ܦܝܫ ܠܘܟܘܢ ܣܕܪܐ ܪܒܝܥܝܐ. ܝܥܢܝ ܕܝܪܬܐ ܠܡܕܪܫܬܐ، ܕܝܪ ܠܘܟܘܢ ܠܡܕܪܫܬܐ، ܦܘܢܝܐ ܠܡܕܪܫܬܐ، ܕܝܪܬܐ ܠܡܕܪܫܬܐ، ܦܝܫ ܠܘܟܘܢ ܣܕܪܐ ܪܒܝܥܝܐ. ܐܟܐ، ܒܫܥܬܐ ܫܬ ܐܬܥܪ ܝܘܣܦ ܡܢ ܫܢܬܗ. دوام ܕܝܢ ܣܥܬ ܟܡܐ ܗܘܐ؟ ܣܥܬ 8. ܗܘ ܣܥܬ ܟܡܐ ܪܥܫ ܠܝ ܝܘܣܦ ܡܢ ܫܢܬܗ؟ ܠܡܪܐ ܒܫܥܬܐ 6، ܣܥܬ ܕ6. ܐܬܥܪܐ ܪܥܫ ܠܗ ܐܘ ܩܡ ܠܗ، ܒܬ ܐܡܪܚ ܪܥܫ ܠܗ ܐܘ ܩܡ ܠܗ ܝܘܣܦ ܡܢ ܫܢܬܗ. ܘܒܬܪ ܕܨܠܝ ܨܠܘܬܐ ܟܪܝܬܐ، ܡܒܬܪ ܕܡܨܘܠܐ ܠܗ ܨܠܘܬܐ ܟܪܝܬܐ، ܚܨܐ ܡܐ ܨܠܘܬܐ ܝܠܗ ܝܠܝܦܐ ܝܘܣܦ؟ ܝܕܥ ܗܘܐ ܒܒܢ ܕܒܫܡܝܐ، ܠܟܘ ܡܪܐ، ܩܕܝܫܐ، ܡܗܝܡܢܢ، ܟܠ ܨܠܘܬܐ ܕܝܠܝܦ ܠܗ ܩܡ ܨܠܐ ܠܗ. ܒܬܪ ܕܩܡ ܨܠܐ ܠܗ ܨܠܘܬܐ ܕܝܗ، ܐܙܠ ܘܫܟ ܐܝܕܘܗ ܘܦܬܗ، ܙܠ ܡܚܘܠܠ ܠܗ ܐܝܕܘܗ ܘܦܬܗ. ܘܣܪܩ ܣܥܪܗ، ܣܪܩ ܠܗ ܟܘܣܗ، ܣܪܩ ܣܥܪܗ، ܣܥܪܗ ܝܥܢܝ ܟܘܣܗ. ܘܠܒܫ ܡܢܐ ܢܩܕܐ، ܠܒܫ ܠܗ ܓܠܐ ܬܡܝܙ، ܐܝܢܝ ܓܠܐ ܠܒܫ ܠܗ؟ ܠܐ ܕܕܡܟܐ ܘܠܐ ܕܓܘ ܒܝܬܐ، ܠܒܫ ܠܗ ܓܠܐ ܕܡܕܪܫܬܐ، ܐܝܬܠܢ ܐܚܢܝ ܓܠܐ ܕܡܕܪܫܬܐ خاص ܝܠܗ، ܠܒܫ ܠܗ ܓܠܐ ܕܡܕܪܫܬܐ. ܘܐܟܠ ܥܪܝܬܐ ܕܛܝܒܬ ܠܗ ܐܡܗ، ܘܐܟܠ ܠܗ ܐܝ ܦܛܪܬܐ ܕܡܗܘܕܪܬ ܠܗ ܠܗ ܝܡܐ ܕܝܗ ܦܛܪܬܐ. ܚܨܐ ܡܐ ܡܢܕܝ ܡܐ ܒܥܝܐ ܗܘܐ ܝܡܐ ܕܝܗ، ܝܕܥܐ ܡܐ ܒܥܝܐ ܕܐܟܠ ܗܘܐ. ܐܝ ܗܘܠܗ ܡܗܘܕܪܬ ܠܗ، ܡܬܘܬ ܠܗ ܠܗ ܒܪܫ ܛܘܠܝܬܐ، ܘܐܟܠ ܠܗ ܘܐܟܠ ܥܪܝܬܐ، ܥܪܝܬܐ ܕܛܝܒܬ ܠܗ ܐܡܗ. ܟܢ ܛܥܢ ܨܡܕܐ ܨܠܘ، ܐܝ ܣܦܪܐ ܚܕܝܬܐ، ܒܬܪ ܕܐܝܓܗ ܛܥܢ ܨܡܕܐ ܕܝܗ، ܟܢܛܐ، ܠܐ ܝܠܗ ܒܠܫܢܐ ܕܝܢ، ܛܥܢ ܨܡܕܐ ܕܝܗ ܘܨܠܘ ܠܒܝܬ ܣܦܪܐ ܚܕܝܬܐ، ܚܫ ܠܗ ܠܒܝܬ ܣܦܪܐ ܡܕܪܫܬܐ. ܝܡܠܚ ܠܗ ܬܠܬܐ ܫܡܢ̈ܐ ܒܝܬ ܣܦܪܐ، ܝܡܠܚ ܠܗ ܠܒܝܬ ܣܦܪܐ، ܝܡܠܚ ܠܗ ܡܕܪܫܬܐ، ܝܡܠܚ ܠܗ ܒܝܬ ܕܪܫܐ. ܐܢܐ ܬܠܬܐ ܡܢܕܝܢ̈ܐ ܝܡܠܚ ܠܗ ܠܒܝܬ ܣܦܪܐ، ܡܕܪܫܬܐ، ܠܒܝܬ ܕܪܫܐ. ܐܟ ܗܘܠܗ ܒܐܡܪܐ ܠܒܝܬ ܣܦܪܐ ܚܕܝܬܐ، ܝܥܢܝ ܡܕܪܫܬܐ ܚܕܝܐ، ܬܡܐ ܐܬܐ ܚܕ ܝܠܘܦܐ ܙܝܪܟ ܘܗܘܢܢܐ ܡܐ ܕܐܟܝ ܚܕܝܐ ܐܬܐ ܚܫܐ ܠܡܕܪܫܬܐ. ܐܝܡܢ ܕܚܫ ܠܗ ܠܡܕܪܫܬܐ ܒܐܘܪܚܐ ܒܚܥ ܒܚܒܪ̈ܘܗܝ ܘܝܠܘܦ̈ܐ ܘܫܐܠ ܒܫܠܡܗܘܢ ܟܕ ܐܡܪ. ܒܐܘܪܚܐ ܒܚܥ ܝܥܢܝ ܬܦܩ ܠܗ، ܒܚܥ ܝܥܢܝ ܬܦܩ ܠܗ. ܒܚܒܪ̈ܘܗܝ ܘܝܠܘܦ̈ܐ، ܒܚܒܪ̈ܢܐ ܕܝܗ ܝܠܘܦ̈ܐ ܕܝܗܘܘ ܡܢ ܕܝܗ ܓܘ ܣܕܪܐ ܬܠܝܬܝܐ. ܫܐܠ ܒܫܠܡܗܘܢ، ܒܘܩܪ ܠܗ ܒܫܠܡܐ، ܩܡ ܕܪܐ ܠܗ ܫܠܡܐ، ܟܕ ܐܡܪ، ܡܐ ܐܡܪܗ؟ ܒܪܝܟ ܨܦܪܟܘܢ، ܩܕܡܬܘܟܘܢ ܒܪܝܟܬܐ. ܐܦ ܐܚܬܘܢ ܐܝܡܢ ܕܚܙܝܬܘܢ ܚܕܕܐ ܕܪܝܬܘܢ ܫܠܡܐ ܠܚܕܕܐ. ܐܘ ܚܒܝܒ̈ܝ، ܐܘ ܡܘܚܒ̈ܝ. ܣܒܪܢܐ ܕܥܒܪܬܘܢ ܝܘܡܬ̈ܐ ܡܘܬܪ̈ܢܐ ܒܒܛܠܢܐ ܩܝܛܝܐ، ܣܒܪܢܐ ܒܗܝܒܝ ܝܘܢ ܕܥܒܪܬܘܢ، ܕܗܘܝܬܘܢ ܡܘܪ̈ܐ، ܕܗܘܝܬܘܢ ܡܘܪ̈ܐ، ܝܘܡܬ̈ܐ ܡܘܬܪ̈ܢܐ، ܝܘܡܬ̈ܐ ܡܪ̈ܐ ܦܝܕܐ، ܒܒܛܠܢܐ ܩܝܛܝܐ، ܓܘ ܩܛܠܐ، ܒܛܠܢܐ ܩܛܠܐ ܩܝܛܝܐ. ܝܥܢܝ ܗܘܝܬܘܢ ܩܪܝ ܟܬܒ̈ܢܐ، ܗܘܝܬܘܢ ܥܒܝܕܐ ܡܢܕܝܢ̈ܐ، ܡܢ ܡܢܕܝܢ̈ܐ ܟܠܗ ܠܐ ܗܘܝܐ ܡܛܠܬܐ. ܠܐ ܟܠܗ ܒܣ PUBG، ܡܢܕܝܢ̈ܐ ܐܚܪ̈ܢܐ. ܩܪܝܐ، مطالعة خارجي، ܐܢܐ ܡܢܕܝܢ̈ܐ ܠܡܪܐ، ܗܢܐ ܡܘܬܪ̈ܢܐ ܒܒܛܠܢܐ ܩܝܛܝܐ. ܐܝܡܢ ܕܐܬܐ ܠܗ ܦܪܩ ܠܗ ܡܢ ܚܒܪ̈ܢܐ ܕܝܗ ܒܕܪܬܐ ܕܡܕܪܫܬܐ، ܒܚܥ ܝܘܣܦ ܡܠܦܢܐ ܒܕܪܬܐ ܕܡܕܪܫܬܐ، ܓܘ ساحة ܕܡܕܪܫܬܐ، ساحة ܒعربي ܝܡܪܝ ܠܗ، ܐܚܢܝ ܝܡܪܚ ܠܗ ܕܪܬܐ ܕܡܕܪܫܬܐ. ܒܚܥ ܝܘܣܦ ܡܠܦܢܐ ܘܬܦܩ ܠܗ ܝܘܣܦ ܪܒܝܢܗ، ܪܒܝܢܗ. ܘܝܗܒܠܗܘܢ ܫܠܡܐ ܒܐܝܩܪܐ ܘܚܘܒܐ، ܩܡ ܕܪܐ ܠܗ ܫܠܡܐ ܒܟܠ ܐܝܩܪܐ ܘܚܘܒܐ، ܕܐܝ ܚܕ ܐܢܫܐ ܗܘܢܢܐ ܘܦܪܡܝܢܐ، ܕܝܗܘܐ ܚܕ ܝܠܘܦܐ مؤدب ܘܪܕܝܐ. ܘܗܢܘܢ ܩܒܠ ܫܠܡܗ ܘܚܕܝ ܒܗ ܛܒ، ܐܢܝ ܙܐ ܩܒܠ ܠܗܘܢ ܫܠܡܗ ܘܚܕܐ ܠܗ ܒܝܗ ܪܒܐ. ܬܡܐ ܕܐܟܝ ܕܐܡܪܝ ܛܠܗ ܕܝܗܘܐ ܚܕ ܝܠܐ ܟܫܝܪܐ ܘܚܕ ܝܠܐ ܪܕܝܐ، ܡܢ ܗܕܟ ܚܕܐ ܠܗ ܒܝܕܝ ܪܒܐ. ܘܚܕ ܩܫ ܙܓܐ ܕܗܪܓ ܘܐܝܡܢ ܕܡܚܐ ܠܗ ܙܝܓܐ ܕܕܪܫܐ، ܕܐܟܝ ܕܝܬ ܗܢܝ ܓܘ ܕܪܫܐ، ܝܡܪܚ ܓܘ ܕܪܫܐ. ܥܠ ܗܢܐ ܬܠܡܝܕܐ ܪܕܝܐ ܠܣܕܪܐ ܠܒܝܥܝܐ. ܡܢ ܗܕܟ ܐܝܐ ܥܐ، ܕܠܐ ܛܦܐ ܩܡ ܡܬܢܚ ܘܛܦܐ ܬܗܘܐ ܠܗ ܚܕ ܣܘܟܠܐ، ܚܕ معنى، معنى ܕܝܗ ܡܐ ܝܠܗ؟ ܥܒܪܗ. ܥܠ ܗܢܐ ܝܥܢܝ ܥܒܪܗ. ܐܘܐ ܬܠܡܝܕܐ ܪܕܝܐ مؤدب ܣܕܪܐ ܪܒܝܥܝܐ. ܗܘ ܐܡܪܝ ܫܢܬܐ ܕܩܕܡܬܐ ܟܡܐ ܗܘܐ ܬܠܝܬܝܐ ܝܗܘܐ، ܥܒܪ ܓܘ ܣܕܪܐ ܪܒܝܥܝܐ. ܘܫܪܝ ܝܨܦ ܢܝܬܪ ܡܢ ܥܕܢܐ، ܫܘܪܐ ܠܗ ܕܪܝܐ ܒܠܐ ܚܕ ܠܚܡ ܩܕ ܥܒܕ ܝܘܬܪܢܐ ܡܢ ܥܕܢܐ ܕܝܗ، وقت ܕܝܗ، ܥܕܢܐ ܕܝܗ، وقت ܒعربي ܝܠܗ ܬܡܐ ܡܢ ܥܕܢܐ. ܐܝܟ ܕܢܗܘܐ ܒܙܒܢܐ ܕܥܬܝܕ، ܩܕ ܗܘܐ ܒܙܒܢܐ ܕܥܬܝܕ، ܝܥܢܝ مستقبل ܕܝܗ ܐܝܡܢ ܕܡܓܪܘܣ. ܓܒܪܐ ܛܒܐ، ܚܕ ܓܒܪܐ ܨܦܝܝ، مثلا ܦܠܛ ܡܚܪܐ، ܦܠܛ ܐܣܝܐ، ܦܠܛ ܡܠܦܢܐ، ܦܠܛ ܡܢܕܝ ܐܚܪܢܐ، ܚܙܚ ܠܝ ܡܐ ܡܢܕܝ ܟܠ ܚܒܪܐ ܒܕܝ ܡܐ ܦܠܛ، ܐܝܟ ܗܘ ܡܪܐ ܓܒܪܐ ܛܒܐ، ܚܕ ܓܒܪܐ ܨܦܝܝ. ܕܡܘܬܪ ܠܐܘܡܬܗ ܘܠܡܬܗ، ܩܕ ܥܒܕ ܝܘܬܪܢܐ ܩܐ ܡܠܬ ܕܝܗ ܘܐܬܪܐ ܕܝܗ. ܐܝܐ ܝܠܗ. ܐܝܐ ܙܐ ܒܩܪܚ ܠܗ ܘܟܬܒܚ ܠܗ ܓܘ ܒܝܬܐ. ܕܐܟܝ ܕܝܡܪܢ ܒܣ ܚܕ ܓܗܐ ܒܟܬܒܚ ܠܗ، ܒܣ ܚܕ ܓܗܐ ܒܟܬܒܚ ܠܗ ܘܩܪܚ ܠܗ ܘܡܫܡܥܚ ܠܪܒܝܢ ܕܐܟܝ ܩܪܐ ܠܗ. ܐܦ ܐܝܐ ܐܝܬ ܠܗ ܕܘܪܫܐ. ܕܐܙܠܚ ܠܕܘܪܫܐ ܕܝܗ، ܡܦܠܛܚ ܐܢܝ ܕܘܪܫܐ ܕܝܗ. ܕܘܪܫܐ ܕܐܝܐ ܝܠܗ ܪܘܟܒܐ. ܕܘܪܫܐ ܕܐܝܐ ܝܠܗ ܪܘܟܒܐ. ܡܫܡܘ ܐܠܝ ܕܘܪܫܐ ܕܝܗ. ܐܝܐ ܝܠܗ ܪܘܟܒܐ، ܪܘܟܒܐ ܡܐ ܡܢܕܝ إنشاء ܝܠܗ. ܒܝܠܦܚ ܠܗ ܘܟܬܒܚ ܠܗ ܡܕܥܚ ܠܗ ܩܐ ܒܘܚܪܢܐ، ܚܙܢܝ ܕܐܟܝ ܡܓܘܒܚ ܠܗ، ܕܐܟܝ ܡܦܢܚ ܠܐܢܐ ܫܘܐܠ̈ܐ. ܐܝܬܠܢܝ، ܡܠܐ ܠܗ ܐܘܐ ܟܬܒܐ، ܐܦ ܣܦܪܘܢܐ ܗܕܟܐ ܝܠܗ. ܠܐ ܝܠܗ ܓܘ ܕܣܦܪܘܢܐ ܟܬܒܝܬܘܢ ܫܘܐܠ̈ܐ. ܫܘܐܠ ܕܐܟܝ ܟܬܒܝܬܘܢ ܠܗ، ܗܪ ܕܐܟܝ ܟܬܒܝܬܘܢ ܕܪܣܐ. ܠܐ ܗܕܟܐ ܫܒܩܝܬܘܢ ܡܐ ܒܝܢܐ. ܩܡܘ ܠܐ ܫܒܩܝܬܘܢ ܡܐ ܒܝܢܐ؟ ܣܒܒ ܐܟܐ ܡܚܠܠܚ ܠܗ، ܠܐ ܫܒܩܚ ܡܐ ܒܝܢܐ، ܐܟܐ ܡܦܠܛܚ ܠܗ. ܐܟܐ ܡܐ ܒܟܬܒܚ ܫܘܐܠ̈ܐ. مثلا ܒܬ ܐܡܪܚ ܐܡܬ ܐܬܥܪ ܝܘܣܦ ܡܢ ܫܢܬܗ، ܒܣ ܚܕ ܪܝܙܐ ܒܫܒܩܚ، ܕܠܐ ܥܒܪܐ ܓܘ ܚܕܕܐ. ܒܬܪ ܕܗܝܓܗ ܡܢܝ ܥܒܕ ܩܕܡ ܥܪܝܬܗ ܘܗܕܟܐ ܡܟܡܠܚ ܠܗ. ܐܝܐ ܡܢܩܠܝܬܘܢ ܠܗ ܠܐ ܓܘܬܐ، ܐܟܐ ܡܦܠܛܚ ܦܘܢܝܐ ܕܝܗ. ܕܝܗ ܐܢܐ ܒܣ ܦܘܢܝܐ ܡܦܠܛܢ ܠܘܟܘܢ. ܐܝܐ ܓܘ ܒܝܬܐ ܡܢܩܠܝܬܘܢ ܠܗ، ܒܬ ܐܬܝܬܘܢ ܠܐܟܐ ܐܢܐ ܡܚܠܠܢ ܦܘܢܝܐ ܕܝܗ. ܦܘܢܝܐ ܕܝܗ ܡܐ ܡܢܕܝ ܠܐܟܐ ܡܦܠܛܝܬܘܢ. ܐܟܐ ܒܣ ܫܘܐܠ ܡܢܩܠܝܬܘܢ ܠܗ، ܒܣ ܐܟܝ ܕܝܠܗ ܐܟܐ ܡܢܩܠܝܬܘܢ ܠܗ. ܒܣ ܚܕ ܪܝܙܐ ܒܫܒܩܝܬܘܢ، ܕܐܟܝ ܟܬܒܝܬܘܢ ܕܪܣܐ ܠܐ ܫܒܩܝܬܘܢ ܪܒܐ فراغ ܡܐ ܒܝܢܝܗܝ. ܣܒܒ ܐܟܐ ܡܚܠܠܚ ܠܗ، ܠܐܟܐ ܡܚܠܠܚ ܠܗ. ܐܝ ܩܕܡܝܬܐ. ܐܝܬܠܢܝ ܗܘ ܡܪܐ ܦܘܢܝܐ ܠܡܕܪܫܬܐ. ܗܘ ܡܪܐ ܐܡܬ ܐܬܥܪ ܝܘܣܦ ܡܢ ܫܢܬܗ. ܫܒܩܚ ܚܝܨܐ. ܐܟܐ ܐܡܪܝ ܪܘܟܒܐ ܝܠܗ. ܐܟܐ ܪܘܟܒܐ ܝܠܗ، إنشاء ܒܝܠܦܚ ܠܗ ܡܢ ܠܒܢ. ܐܟܐ ܡܪܐ ܐܡܬ ܐܬܥܪ ܝܘܣܦ ܡܢ ܫܢܬܗ، ܒܬ ܐܡܪܚ ܒܫܥܬܐ، ܒܣܥܬܐ. ܒܫܥܬܐ. ܫܬ، ܝܥܢܝ ܐܫܬܐ. ܫܬ. ܐܬܥܪ. ܐܬܥܪ. ܝܘܣܦ. ܡܢ ܫܢܬܗ. ܡܫܡܘ. ܠܐ ܨܠܚ ܪܝܙܐ ܐܚܪܢܐ. ܐܟܐ ܦܪܩ ܠܗ ܡܬܚ ܛܦܐ. ܛܦܐ. ܡܬ ܐܢܐ ܨܒܘܪܐ ܕܝܝ ܟܪܝܐ ܝܠܗ ܘܦܬܝܐ ܝܠܗ، ܝܪܝܟܐ ܝܠܗ، ܝܪܝܟܐ ܝܠܗ. ܗܕܟܐ، ܝܥܢܝ ܐܟܐ عرض ܕܝܝ ܒܘܫ ܝܠܗ ܡܢ طول ܕܝܗ. ܐܟܐ ܐܚܬܘܢ ܠܐ ܣܦܪܘܢܝܟܘܢ، ܐܟܐ طول ܒܘܫ ܝܠܗ ܡܢ ܕعرض. ܡܐ ܒܬ ܥܒܕܚ؟ ܐܟܐ ܒܟܬܒܚ ܠܗ، ܒܟܬܒܚ مثلا ܦܪܩ ܠܗ ܕܐܢܐ ܗܝ، ܠܐ ܗܘܐ ܠܘܟܘܢ ܦܝܫܐ ܕܘܟܬܐ، ܨܠܝܬܘܢ ܪܝܙܐ ܐܠܬܚܬ، ܒܣ ܐܢܐ ܐܝܬ ܠܝ ܦܝܫܐ ܕܘܟܬܐ، ܠܐ ܨܠܝܢ ܡܬܢ ܛܦܐ. بدل ܡܬܢ ܒܝܬ، ܡܬܢ ܛܦܐ. ܐܟܐ ܡܢ ܫܢܬܗ. ܡܢ ܫܢܬܗ ܠܡܪܐ، ܡܢܝ ܥܒܕ ܩܕܡ ܥܪܝܬܐ؟ ܡܐ ܥܒܕ ܠܗ ܡܩܕܡ ܦܬܪܬܐ؟ ܡܐ ܥܒܕ ܠܗ؟ ܐܙܠ، ܙܠ ܠܗ. ܐܙܠ. ܘܫܝܚ. ܗܐ. ܘܫܝܚ. ܡܚܘܠܠ ܠܗ. ܐܝܕܘ، ܐܝܕܕܐ. ܘܦܘ. ܘܦܘ ܦܬܗ. ܚܫܬ ܡܚܘܠܠ ܠܗ ܐܝܕܬܗ ܘܦܬܗ. ܣܪܩ ܣܥܪܗ، ܣܪܩ ܠܗ. ܣܪܩ ܣܥܪܗ. ܣܥܪܗ. ܘܠܒܫ. ܐܝܐ ܡܢ نقطة ܠنقطة ܓܪܓ ܟܠܚ. ܦܝܫܐ ܪܚܬܐ ܓܝ ܒܣ ܡܢ نقطة ܠنقطة. ܘܠܒܫ. ܡܢܝ ܢܩܕܗ. ܚܙܚ. يقين ܕܐܟܝ ܢܫܐ ܘܚܐ ܠܥܪܝܬܐ. ܡܢܝ ܢܩܕܗ ܐܝܬܠܢܝ. ܐܦ ܝܠܗ ܡܢ ܕܝܗ. ܘܚܐ ܠܘܚܠܗ ܥܪܝܬܐ. ܥܪܝܬܐ. ܕܛܝ ܘܬ ܠܗ ܐܡܗ. ܡܬܚ ܢܩܙܐ ܦܝܐ. ܐܟܐ ܡܪܐ ܐܙܠ ܘܫܝܚ ܐܝܕܘ ܘܦܘ ܣܪܩ ܣܥܪܗ ܘܠܒܫ ܡܢܝ ܢܩܕܗ ܘܚܐ ܠܥܪܝܬܐ ܕܛܝܘܬ ܠܗ ܐܡܗ. ܒܝܬ ܓܝ ܦܪܩ ܠܗ. ܡܬܚ ܢܩܙܐ ܓܘܪܐ ܩܕ ܡܒܝܢܬ ܝܠܗ بدل ܕܐܠܦ ܘܒܝܬ. ܡܢܝ ܐܡܪ ܠܚܒܪܗ ܒܘܪܟܐ؟ ܡܢܝ ܐܡܪ ܠܚܒܪܗ ܒܘܪܟܐ؟ ܒܪܝܟ ܨܦܪܟܘܢ. ܕܐܟܝ ܚܫܒܐ ܚܠ ܦܫܛܢ ܢܒܠܢ ܠܗ ܝܐ ܕܘܟܐ. ܨܦܪܟܘܢ. ܐܘ ܚܒܝܒܝ. ܚܒܝܒܝ. ܚܙܚ ܐܝ ܗܠܟܐ ܒܪܝܟ ܨܦܪܟܘܢ. ܗܪ ܗܠ ܚܛܬ ܠܐ ܦܝܫܐ ܪܒܐ ܪܚܬܐ ܛܠܚ. ܒܪܝܟ ܨܦܪܟܘܢ ܐܘ ܚܒܝܒܝ. ܠܐ ܟܬܒܚ ܠܗ ܣܒܪܢܐ ܕܥܒܪܬܘܢ ܝܘܡܬܐ ܡܘܬܪܢ ܒܘܬܠܢܐ ܩܝܛܝܐ ܠܐ ܦܝܫܐ ܪܚܬܐ ܛܠܚ ܘܡܬܢ ܢܩܙܐ. ܐܝܟܐ ܒܚܝܐ ܝܘܣܦ ܡܠܦܢܘܗܝ؟ ܐܝܟܐ ܡܪܐ، ܐܝܟܐ ܬܦܩ ܠܝ ܝܘܣܦ ܪܒܝܢ ܕܝܗ؟ ܬܡܠ ܒܚܥܝ ܝܘܣܦ ܡܠܦܢܐ ܗܘ، ܓܪܓ ܐܡܪ ܬܦܩ ܠܗ. ܒܚܥܝ ܝܘܣܦ ܒܡܠܦܢܐ ܗܘ، ܒܪܒܝܢܗ، ܐܟܐ ܗܘܠܗ ܟܬܝܒܬܐ. ܗܘܠܗ ܐܟܐ، ܐܢ ܠܐ ܝܠܗ ܒܠܢ ܓܝ ܒܚܙܚ ܐܢܝ ܐܝܟܐ ܠܐ ܟܬܒܐ ܠܗ ܒܚܥܝ ܝܘܣܦ ܒܡܠܦܢܐ ܗܘ. ܐܝܟܐ؟ ܒܣ ܐܢܝ ܐܝܐ ܠܝܬܠܢܝ. ܒܕܪܬܐ ܕܡܕܪܫܬܐ. ܒܕܪܬܐ ܕܡܕܪܫܬܐ. ܕܡܕܪܫܬܐ. ܕܝܐ ܠܗ ܢܩܠܚ ܠܐܗܐ ܠܐ ܦܪܩܢ ܡܢܗ ܕܝܐ ܒܕܪܬܐ ܕܡܕܪܫܬܐ. ܐܝܟܐ ܒܚܥܝ ܝܘܣܦ ܡܠܦܢܐ ܗܘ؟ ܒܚܥܝ ܝܘܣܦ ܡܠܦܢܐ ܗܘ ܒܕܪܬܐ ܕܡܕܪܫܬܐ. ܒܣ ܐܝܐ ܠܝܬܠܢܝ. ܡܢܝ ܥܒܕ ܟܕ ܢܩܨ ܙܓܐ ܕܗܪ̈ܓܐ؟ ܡܢܝ ܥܒܕ، ܡܐ ܥܒܕ ܠܗ؟ ܐܝܬܠܢ ܚܕ ܟܝ ܕܘܟܐ ܟܬܒ ܦܝܫܐ ܒܟܬܒܢܐ. ܥܠ، ܝܥܢܝ ܥܒܪ، ܥܠ. ܥܠ، ܥܒܪܗ. ܗܢܐ. ܬܠܡܝܕܐ. ܪܕܝܐ. ܣܕܪܐ. ܠܐܝܟܐ ܥܒܪܗ؟ ܣܕܪܐ ܪܒܝܥܝܐ. ܚܠܝ ܗܘ ܠܚܕ ܓܗܐ ܓܘ ܣܕܪܐ ܬܠܝܬܝܐ، ܥܒܪ ܓܘ ܣܕܪܐ ܪܒܝܥܝܐ. ܘܦܪܩ ܠܗ ܚܕ ܛܦܐ ܙܥܘܪܐ ܡܬܚܢܝ، ܠܐ ܡܬܚܢܝ ܘܚܕ ܐܢܐ ܓܘܪܐ. ܚܕ ܙܥܘܪܐ ܡܬܚܢܝ. ܦܪܡܐ ܠܘܟܘܢ، ܐܝܐ ܓܝ ܦܠܝܦܚ ܠܗ ܝܠܗ ܪܘܟܒܐ. ܦܠܝܦܚ ܠܗ ܝܠܗ ܪܘܟܒܐ، ܐܝܬܠܗ إنشاء، ܦܠܝܦܚ ܠܗ ܡܢ ܠܒܐ. ܐܝܡܢ ܡܬܝܢ ܛܒܘ ܩܪܢܐ ܐܢܐ ܒܟܬܒܢ سؤال، ܘܐܚܬܘܢ ܒܟܬܒܝܬܘܢ ܦܘܢܝܐ. ܩܪܚ ܠܗ ܓܘ ܒܝܬܐ ܬܐ ܕܝܕܥܚ ܠܗ. ܬܐ ܙܐ ܐܝܬܠܢ ܒܬܪ ܡܢ ܕܝܐ، ܒܬܪ ܡܢ ܕܝܐ، ܐܝܬܠܢ ܬܘܪܨ ܡܡܠܠܐ. ܗܪ ܕܐܡܪܚ ܠܗ ܐܝܐ، ܗܣܢܝ ܝܠܗ ܒܫܩܠܚ ܠܗ ܕܝܐ ܬܘܪܨ ܡܡܠܠܐ، ܘܚܪܬܐ ܒܬ ܐܙܚ ܚܕ ܐܚܪܬܐ. ܗܪ ܝܠܗ ܓܘ ܕܐܝܐ. ܡܫܝܢܐ، ܢܩܝܠܐ ܠܢ ܐܢܐ ܡܫܝܢܐ. ܐܝܬܠܢ ܬܘܪܨ ܡܡܠܠܐ ܕܝܐ. ܬܘܪܨ ܡܡܠܠܐ. ܦܘܢܝܐ ܠܡܕܪܫܬܐ ܐܝܬܠܗ ܬܘܪܨ ܡܡܠܠܐ. ܗܪ ܝܕܥ ܠܢ ܕܝܠܗ ܦܘܢܝܐ ܠܡܕܪܫܬܐ، ܗܪ ܡܫܝܢܐ ܚܕ ܟܬܒܢܐ. ܬܘܪܨ ܡܡܠܠܐ. ܬܘܪܨ ܡܡܠܠܐ ܝܥܢܝ قواعد. ܡܛܐ ܠܘܟܘܢ ܣܕܪܐ ܪܒܝܥܝܐ، ܒܬ ܗܘܐ ܠܘܟܘܢ ܬܘܪܨ ܡܡܠܠܐ. ܬܘܪܨ ܡܡܠܠܐ ܩܡܬܐ ܡܐ ܡܫܪܐ؟ ܐܝܬܠܢ ܬܠܬܐ ܡܢܕܝܢ̈ܐ، ܫܡܐ ܘܡܠܬܐ ܘܐܬܘܬܐ. ܫܡܐ ܝܥܢܝ ܫܡܢ̈ܐ. ܡܠܬܐ ܝܥܢܝ ܝܠܗ فعل، ܦܘܠܚܢܐ. ܐܬܘܬܐ ܝܠܗ ܚܕ ܚܒܪܐ، ܐܬܘܬܐ ܝܠܗ، ܐܬܘܬܐ ܡܚܕ ܐܢܐ 22 ܐܬܘܬ̈ܐ ܕܝܫܩܝܠ ܠܗ. ܠܝܬ ܠܗ معنى، ܒܣ ܬܣܪܐ ܠܗ ܐܒܬ ܚܒܪܐ. ܕܝܐ ܒܬ ܐܡܪܢ ܫܡܐ. ܫܡܢ̈ܐ ܕܡܐ؟ ܫܡܢ̈ܐ ܕܐܢܫ̈ܐ، ܡܚܘܕܐ ܝܢܐ ܐܢܫ̈ܐ، ܫܡܝ ܘܫܡܘܟ ܘܫܡܢ̈ܐ ܕܟܠܝܗܝ. ܐܦ ܫܡܐ ܕوظيفة ܕܝܢ ܝܠܗ ܫܡܐ. مثلا ܐܢܐ ܝܘܢ ܡܠܦܢܝܬܐ، ܝܠܗ ܫܡܐ. ܐܚܬܘܢ ܝܬܘܢ ܝܠܘܦ̈ܐ، ܝܠܗ ܫܡܐ. مثلا ܠܘܚܐ، ܝܠܗ ܫܡܐ. ܐܘܐ، مثلا ܠܐ ܝܠܗ ܕܝܐ ܐܪܒܘܒܝܐ، ܐܘܐ ܙܐ ܩܢܝܐ ܝܠܗ. ܐܦ ܐܘܐ ܝܠܗ ܫܡܐ، ܟܬܒܐ ܝܠܗ ܫܡܐ، ܡܫܝܢܬܐ ܝܠܗ ܫܡܐ. مثلا، ܬܪܥܐ ܝܠܗ ܫܡܐ. ܚܙܚ ܡܐ ܐܚܪܢܐ، ܨܘܪܬܐ ܝܠܗ ܫܡܐ، ܐܢܐ ܡܢܕܝܢ̈ܐ ܕܝܘܚ ܚܙܝܐ ܝܠܗ، ܦܢܟܐ ܝܠܗ ܫܡܐ، ܦܢܓܪܝܐ ܝܠܗ ܫܡܐ، ܐܢܐ ܕܝܘܚ ܐܟܐ ܚܙܝܐ ܝܠܗ، ܨܡܕܝܟܘ ܝܠܗ ܫܡܐ، ܨܦܪܘܢܝܟܘ ܝܠܗ ܫܡܐ، ܩܢܝܐ، ܡܢܕܝܢ̈ܐ ܟܠ ܡܢܕܝ. مثلا ܐܢܐ، ܡܢܐ ܓܘܠܐ ܝܠܗ ܫܡܐ. ܐܢܐ ܟܠ ܡܢܕܝܢ̈ܐ ܝܠܗ ܫܡܐ. ܐܢܐ ܝܠܗ ܫܡܢ̈ܐ، ܝܥܢܝ ܟܠ ܡܢܕܝ ܝܘܚ ܐܡܪܐ ܠܗ، ܫܡܢ̈ܐ ܕܐܢܫ̈ܐ ܐܝܬܠܢ، ܕܚܝܘܬܐ ܐܝܬܠܢ، ܝܥܝܬܐ. ܚܝܘܬܐ، مثلا ܫܡܢ̈ܐ ܕܐܢܫ̈ܐ، ܫܡܝܟܘ، ܫܡܐ ܕܒܒܝܟܘ، ܫܡܐ ܕܐܚܘܢܘ̈ܬܝܟܘ، ܫܡܐ ܕܫܒܒܝܟܘ، ܫܡܐ ܕܚܙܡܢܝܟܘ. مثلا ܐܢܐ ܫܡܢ̈ܐ، ܫܡܐ ܕܡܐ ܦܠܚܝ ܐܘܐ ܝܠܗ ܫܡܐ. ܫܡܢ̈ܐ ܕܚܝܘܬܐ، ܚܝܘܬܐ، مثلا ܐܝܬܠܢ ܚܝܘܬܐ ܚܙܚ ܢܝ، ܚܕܟܡܐ ܐܝܬܠܗ ܓܘ ܒܝܬܐ، ܚܕܟܡܐ ܝܙܠܢ حديقة حيوانات ܚܙܚ ܢܝ، ܐܝܬ ܓܘ ܛܘܠܢ̈ܐ، ܐܝܬ ܓܘ ܡܬܘܬ̈ܐ ܕܝܙܠ ܡܬܘܬ̈ܐ ܚܙܚ ܓܘ ܡܬܘܬ̈ܐ، ܐܢܐ ܝܡܪܚ ܠܗ ܚܝܘܬܐ. ܝܥܝܬܐ ܐܝܬܠܢ نباتات، ܐܢܐ ܡܢܕܝܢ̈ܐ ܕܙܪܥܚ ܠܗ. ܕܙܪܥܚ ܠܗ ܓܘ حديقة، ܓܘ حديقة ܠܐ ܗܘܝ ܚܙܚ ܓܘ حديقة ܫܒܒ̈ܝ، حديقة ܫܒܒ̈ܝ ܠܐ ܗܘܝ ܕܝܙܠ ܦܠܚܝ ܚܙܚ، ܓܘ ܓܢܬܐ ܕܡܕܪܫܬܐ ܚܙܚ ܢܝ. ܐܢܐ ܝܡܪܚ ܠܗ ܝܥܝܬܐ. ܘܡܢܕܝܢ̈ܐ ܐܚܪ̈ܢܐ، ܟܠ ܡܢܕܝ ܕܝܡܐ ܦܠܚܚ ܠܗ، ܕܝܠܗ ܦܝܫܐ ܚܙܝܐ، ܕܠܐ ܝܠܗ ܦܝܫܐ ܚܙܝܐ ܐܝܬܠܗ ܫܡܐ. ܟܠ ܡܢܕܝ ܕܝܠܗ ܓܘ ܕܘܢܝܐ ܐܝܬܠܗ ܫܡܐ، ܟܠ ܡܢܕܝ ܐܝܬܠܗ ܫܡܐ ܠܝܬ. ܫܘ ܡܢܕܝ ܕܠܐ ܫܡܐ ܐܠܦ. ܐܘܐ ܚܘܪܐ، ܗܘ ܡܪܐ ܡܘܬܒܐ، ܗܘ ܡܘܬܒܐ ܫܡܐ ܐܠܗ ܕܝܠܘ، ܗܘ ܡܘܬܒܐ ܫܡܐ ܐܠܗ ܕܝ ܬܪܥܐ، ܗܘ ܡܘܬܒܐ ܫܡܐ ܐܠܗ ܕܝ ܟܡܟܐ ܫܡܐ ܝܠܗ. مثلا، ܐܝܬܠܢܝ ܡܢܕܝܢ̈ܐ ܐܚܪ̈ܢܐ، ܐܝܬܠܢܝ ܐܟܐ ܡܟܘܢܝܬܐ ܝܠܗ ܫܡܐ، ܟܠ ܚܕ ܡܢܕܝ، ܟܠ ܚܕ ܡܢܕܝ ܐܝܬܠܢܝ ܫܡܐ. ܕܝ ܡܦܠܚܚ ܠܗ، ܕܠܐ ܡܦܠܚܚ ܠܗ ܐܝܬܠܗ ܫܡܐ. ܨܡܕܬ ܕܪܝܬ ܟܬܒܐ ܓܘܗ. ܐܢ ܠܐ ܗܘܐ ܠܗ ܫܡܐ ܠܐ ܝܕܥ ܡܦܠܚܚ ܠܗ. مثلا، ܗܘ ܬܝܒ ܓܘ ܒܝܬܐ ܡܝܕܘ ܠܢ فلان ܡܢܕܝ، ܠܐ ܫܡܐ ܠܐ ܝܕܥܝܬܘܢ. ܐܢܐ ܝܠܗ ܫܡܢ̈ܐ. ܐܢܐ ܟܠܗ ܝܠܗ ܫܡܐ. ܟܠ ܡܢܕܝ، ܟܠ ܫܡܢ̈ܐ ܕܐܢܫ̈ܐ ܘܟܠ ܫܡܢ̈ܐ ܕܚܝܘܬ̈ܐ ܘܝܥܝܬ̈ܐ ܘܡܢܕܝ ܕܦܝܫܝ ܚܙܝ ܘܠܐ ܦܝܫܝ ܚܙܝ ܓܘ ܒܪܝܬܐ، ܐܝܬܠܗ ܫܡܐ. ܐܟܐ ܐܝܬܠܢܝ ܫܡܐ، ܡܪܐ ܫܡܐ ܡܘܕܝ ܝܠܗ؟ ܫܡܐ ܐܝܬ ܗܘ ܩܠܐ ܡܫܘܕܥܢܐ ܣܘܟܠܐ ܒܝܬܐ ܕܬܠܬܐ ܙܒܢ̈ܐ. ܫܡܐ ܝܠܗ ܩܠܐ ܡܝܕܥܢܐ، ܩܠܐ ܡܫܘܕܥܢܐ ܝܥܢܝ ܡܝܕܥܢܐ. ܣܘܟܠܐ ܕكلمة ܕܚܒܪܐ، كلمة ܕܚܒܪܐ ܐܟܐ ܗܘ، ܐܝ ܚܒܪܐ ܝܠܗ ܬܘܪܨ ܡܡܠܠܐ. ܚܒܪܐ ܒܝܬܐ ܒܚܘܕ ܬܠܬܐ ܙܒܢ̈ܐ، ܠܝܬ ܠܗ ܙܒܢ̈ܐ، ܙܒܢܐ ܕܥܒܪ ܕܥܬܝܕ ܩܐܡ ܬܠܬܐ ܙܒܢ̈ܐ ܝܠܗ. ܠܝܬ ܠܗ ܙܒܢ̈ܐ، ܕܥܒܪ ܕܥܬܝܕ ܩܐܡ ܬܠܬܐ ܙܒܢ̈ܐ ܝܠܗ، ܗܪ ܝܠܗ ܫܡܐ، ܫܡܐ. ܐܢܝ ܝܠܗ ܡܬܠ ܕܝ ܫܡܐ ܝܠܗ. مثلا ܝܘܣܦ. ܫܡܐ ܕܚܕ ܡܢܝܟܘܢ ܝܘܣܦ ܝܠܗ، ܫܡܐ ܕܚܕ ܚܒܪܝܟܘܢ ܝܘܣܦ ܝܠܗ، ܕܒܒܝܟܘܢ ܝܘܣܦ ܝܠܗ، ܫܒܒܝܟܘܢ ܝܘܣܦ ܝܠܗ، ܚܙܡܝܟܘܢ ܝܘܣܦ ܝܠܗ، ܫܡܐ ܕܐܢܫ̈ܐ، ܡܢ ܐܢܫ̈ܐ. ܨܦܪܐ ܟܘܟܟܬܐ. ܨܦܪܐ ܝܥܢܝ ܟܘܟܟܬܐ، ܫܡܐ ܕܟܘܟܟܬܐ، طيرة ܟܘܟܟܬܐ. ܘܪܕܐ، ܐܢܐ ܘܪܕܐ ܕܝܗ ܓܘ ܓܢܬܐ، ܐܦ ܗܘ ܐܡܪܢ ܝܥܝܬܐ ܝܠܗ ܘܪܕܐ. ܩܢܝܐ، ܐܘܐ مثلا ܕܐܡܪܢ ܝܠܗ ܩܢܝܐ، ܐܦ ܗܘ ܝܠܗ ܫܡܐ. ܬܐܘܡܐ، ܐܦ ܗܘ ܫܡܐ ܕܚܕ ܐܢܫܐ ܝܠܗ ܬܐܘܡܐ. ܫܒܒܢ ܝܠܗ، ܒܒܢ ܝܠܗ، ܐܚܘܢܢ ܝܠܗ، ܡܡܢ ܝܠܗ، ܚܠܢ ܝܠܗ، ܚܙܡܢ ܝܠܗ، ܚܙܝܢܝ. ܝܘܢܐ، ܝܘܢܐ ܐܦ ܗܘ ܝܠܗ ܚܕ طيرة، ܝܘܢܐ. ܐܝܠܢܐ، ܚܕ ܐܝܠܢܐ، ܠܐ ܝܠܗ ܐܡܝܪܐ ܠܐ ܐܝܠܢܐ ܕܬܐܢܐ، ܠܐ ܐܝܠܢܐ ܕܚܘܚܐ، ܠܐ ܐܝܠܢܐ ܕܦܪܬܩܠܐ، ܠܐ ܐܝܠܢܐ ܕܚܒܘܫܐ، ܟܡ ܕܝܠܗ ܐܡܝܪܐ ܐܝܠܢܐ. ܠܐ ܬܟܫܐ ܠܟܡ ܡܢܕܝ. ܨܡܕܐ، ܟܢܛܐ، ܐܝܬܠܗ ܨܡܕܐ ܐܚܬܘܬܝ، ܫܩܠܝܬܘܢ ܠܗ ܐܬܝܬܘܢ ܠܡܕܪܫܬܐ، ܐܝܬܠܗ ܨܡܕܐ ܕܓܠܐ، ܐܝܬܠܗ ܨܡܕܐ ܕܡܢܕܝܢ̈ܐ ܕܝܦܠܘܡܣܝ، ܚܙܝܐ ܐܡܪܚ ܫܡܐ ܕܝ ܨܡܕܐ. ܫܡܥܘܢ، ܐܦ ܗܘ ܫܡܐ ܕܚܕ ܐܢܫܐ. ܕܝܟܐ، ܟܠܢ ܕܝܟܐ ܝܕܥܢ ܡܐ ܡܢܕܝ ܝܠܗ. ܕܝܟܐ، ܕܝܟܐ، ܕܝܓܐ، ܐܚܬܘ ܕܝܓܐ ܝܡܪܝܬܘܢ ܓܘ ܒܝܬܐ، ܐܘܐ ܝܠܗ ܕܝܟܐ، ܐܦ ܗܘ ܓܠܐ، ܐܢܐ ܓܠܐ ܕܝܗ ܓܘ ܓܢܬܐ، ܕܝܗ ܓܘ ܚܕܝܩܢ̈ܐ، ܓܠܐ. ܒܝܬܐ، ܒܝܬܐ، ܟܠܢ ܐܝܬܠܢ ܒܝܬܐ. ܐܢ ܒܝܬܐ ܐܢ ܗܘ ܩܨܪܐ ܕ10 ܛܒܩ̈ܐ، ܐܢ ܗܘ ܚܕ شقة، ܐܢ ܗܘܐ ܚܕ ܒܝܬܐ ܡܟܘܚ ܡܛܪܣܐ، ܡܥܦܪܐ ܡܛܪܣܐ، ܐܢ ܗܘ ܒإيجار، ܐܢ ܗܘ ܕܓܢܢ ܠܐ ܕܓܢܢ، ܟܐ ܩܪܚ ܠܗ ܒܝܬܐ، ܘܝܠܗ ܒܝܬܐ، ܒܝܬܐ. ܫܡܐ ܕܒܝܬܐ. ܡܪܝܡ، ܫܡܐ ܕܚܕ ܒܪܬܐ ܝܠܗ ܡܪܝܡ. ܟܠܒܐ، ܟܠܢ ܟܠܒܐ ܝܕܥܚ ܡܐ ܡܢܕܝ ܝܠܗ، ܚܕ ܚܝܘܬܐ، ܫܡܐ ܕܝܗ ܝܠܗ ܟܠܒܐ. ܬܘܬܐ، ܬܘܬܐ. ܐܝܬܠܢ ܬܘܬܐ، ܚܕܟܡܐ ܬܘܬܐ ܚܘܪ̈ܐ ܝܗܘܝ، ܚܕܟܡܐ ܝܡܪܚ ܠܗ ܬܘܬܐ ܫܡܝ، ܚܕܟܡܐ ܝܡܪܚ ܠܗ ܬܘܬܐ ܣܡܘܩܐ، ܐܘܐ المهم ܬܘܬܐ ܝܠܗ. ܡܕܪܫܬܐ، ܐܝ ܕܝܘܚ ܓܘܗ ܕܝܗ ܝܠܗ ܡܕܪܫܬܐ. ܚܘܐ، ܫܡܐ ܕܚܕ ܒܪܬܐ ܝܠܗ ܚܘܐ. ܐܪܝܐ، ܫܡܐ ܕܚܕ ܚܝܘܬܐ، ܚܕ حيوان ܝܠܗ ܐܪܝܐ. ܐܝܟܐ ܚܝܐ ܐܪܝܐ؟ ܚܝܐ ܓܘ ܚܒܐ ܚܝܐ. ܓܘ ܚܒܐ ܚܝܐ. ܓܘ ܥܒܐ، ܐܚܢܝ ܥܒܐ ܝܡܪܚ ܠܗ، ܝܡܪܚ ܠܗ ܚܒܐ، ܐܪܝܐ. ܙܝܬܘܢܐ، ܐܢܐ ܙܝܬܘܢܐ ܕܝܘܚ ܠܐܟܐ ܓܗ ܝܗܘܝ ܓܘ ܚܕܝܩܢ̈ܐ، ܓܘ ܡܢܕܝܢ̈ܐ، ܓܘ ܓܢܬܐ، ܘܐܢܐ ܐܚܢܝ ܠܩܛܚ ܠܗ ܙܝܬܘܢܐ ܐܟܠܚ ܠܗ، ܝܡܪܝ ܙܝܬܘܢܐ ܦܘܬ ܠܗ ܫܡܐ. ܪܕܝܬܐ، ܐܬܢܒܝܠ، ܐܝ ܕܝܬܘܢ ܓܘܗ ܕܝܗ، ܕܝܙܠ ܡܕܪܫܬܐ ܘܐܙܠ ܡܕܪܫܬܐ ܘܕܐܝܬܠܢ ܓܘ ܒܝܬܐ ܘܕܝܚܙܝ ܠܗ ܘܟܠܗ ܐܢܐ ܝܠܗ ܪܕܝܬܐ ܫܡܐ. ܢܗܪܝܢ، ܫܡܐ ܕܚܕ ܒܪܬܐ ܝܠܗ ܢܗܪܝܢ. ܬܘܪܐ، ܐܝܬܠܢ ܬܘܪܐ، ܐܝܬܠܢ ܬܘܪܬܐ، ܐܢܐ ܡܢܕܝܢ̈ܐ. ܪܘܡܢܐ، ܐܪܡܘܢܐ، ܐܢܐ ܕܝ ܦܠܛܝ ܕܝܗ. ܕܝ ܐܝܡܢ ܦܠܛܝ، مثلا ܒܣܬܘܐ، ܚܕܟܡܐ ܡܢ، ܚܕܟܡܐ ܒܩܝܛܐ ܙܐ ܦܠܛܝ، ܝܪܚܐ ܕ9، 10، ܚܕܟܡܐ 8 ܦܠܛܝ، ܐܢܐ ܩܪܚ ܠܗ ܪܘܡܢܐ، ܐܪܡܘܢܐ. ܕܪܓܬܐ ܝܥܢܝ bicycle. ܐܦ ܐܝ ܚܕ نوع ܡܢ نوع ܕܕܪܓܬܐ ܝܠܗ، ܚܕ ܐܢܐ ܝܠܗ ܡܐܟ ܐܬܢܒܝܠ، ܒܣ ܐܝ ܝܠܗ ܙܥܘܪܬܐ، ܬܪܝ ܬܗܪ̈ܐ ܐܝܬܠܗ، ܬܪܝ ܐܩܠܬ̈ܐ ܐܝܬܠܗ، ܬܪܝ ܓܚܠ̈ܐ ܐܝܬܠܗ، ܐܦ ܐܝ ܝܡܪܚ ܠܗ ܕܪܓܬܐ. ܐܢܐ ܟܠܗ ܝܠܗ ܫܡܢ̈ܐ، ܫܡܢ̈ܐ ܕܐܢܫ̈ܐ ܘܚܝܘܬ̈ܐ ܘܝܥܝܬ̈ܐ، ܚܪܝ ܒܫܩܠܚ ܠܗ ܓܘ ܚܒܪܐ. ܒܬܪ ܕܗܘ ܐܝܬܠܢ ܕܪܫܐ ܬܠܝܬܝܐ، ܗܫ ܒܬ ܐܡܪܚ ܠܗ ܫܡܐ ܒܝܕܥܚ ܠܗ، ܐܚܬܘܢ ܓܘ ܒܝܬܐ ܒܩܪܝܬܘܢ ܫܡܢ̈ܐ ܕܡܢܕܝܢ̈ܐ، ܘܚܪܬܐ ܗܫ ܒܫܩܠܚ ܠܗ ܫܡܐ. ܐܝܬܠܢ ܕܪܫܐ ܬܠܝܬܝܐ، ܒܫܩܠܚ ܠܗ ܒܬܪ ܡܢ ܕܝ ܕܪܫܐ ܬܠܝܬܝܐ. ܡܐ ܡܢܕܝ ܕܪܫܐ ܬܠܝܬܝܐ؟ ܗܪ ܫܡܐ ܕܝܗ ܝܠܗ. ܡܐ ܫܡܐ ܕܝܗ؟ ܒܝܬ ܕܪܫܐ ܩܕܡܝܐ. ܐܦ ܐܝ ܒܟܬܒܢܗ ܒܝܬ ܕܪܫܐ ܩܕܡܝܐ. ܒܝܬ ܕܪܫܐ ܩܕܡܝܐ. ܝܥܢܝ ܒܝܬ، ܐܝܐ ܚܕܐ ܣܛܪܢܓܝܠܝܐ ܝܠܗ ܒܟܬܒܢ ܒܝܬ ܕܪܫܐ ܩܕܡܝܐ، ܝܥܢܝ ܡܕܪܫܬܐ ܩܕܡܝܬܐ. ܡܕܪܫܬܐ ܩܕܡܝܬܐ، ܚܨܐ ܕܝܗ ܒܝܕܥܚ ܐܝܢܝ ܝܗܘܐ ܡܕܪܫܬܐ ܩܕܡܝܬܐ. ܕܝܗ ܒܩܪܝܢܗ، ܒܠܝܟܘܢ ܐܠܗ ܕܝܗ. ܕܐܝܕܝܟܘܢ ܡܬܝܬܘܢ ܠܗ ܦܪܝܫܐ ܕܐܟܝ ܕܐܡܪܢ. ܒܝܬ ܕܪܫܐ ܩܕܡܝܐ. ܡܨܐ ܐܡܪܚ ܐܢܝ ܩܕܡܝܐ ܘܩܕܡܝܐ. ܩܕܡܝܐ ܘܩܕܡܝܐ. ܒܪܟܚܐ ܘܒܩܪܝܐ. ܒܝܬ ܕܪܫܐ ܩܕܡܝܐ، ܩܕܡܝܐ. ܒܝܬ ܕܪܫܐ ܩܕܡܝܐ. ܗܘ ܪܝܫ ܣܪܛܐ ܙܐ، ܐܦ ܬܪܝ ܓܗ̈ܐ ܝܠܗ ܐܡܝܪܐ، ܐܝ ܪܝܫ ܕܪܣܐ ܝܠܗ، ܐܝ ܪܝܫ ܣܪܛܐ ܝܠܗ. ܒܝܬ ܕܪܫܐ ܩܕܡܝܐ، ܕܬܝܕܥ، ܕܬܝܕܥ، ܩܠܐ ܦܝܫܐ ܠܕܠܬ، ܕܬܝܕܥ. ܒܥܠܡܐ، ܩܡ، ܒܡܕܝܢܬ ܐܪܝܕܘ، ܐܪܝܕܘ. ܒܬܪܐ، ܩܠܐ ܪܚܫܐ ܠܒܝܬ، ܒܬܪܐ. ܐܝܐ ܦܬܚܐ ܪܚܫܐ ܠܒܝܬ، ܒܬܪܐ ܕܒܒܠ. ܘܝܬܒܝܢ ܘܘ، ܘܝܬܒܝܢ ܘܘ. ܐܝܐ ܗܐ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ. ܡܬܒܐ ܚܕ ܣܪܛܐ ܪܫܐ ܕܝܗ. ܝܥܢܝ ܡܐ؟ ܝܥܢܝ ܒܟܬܒܚ ܠܗ ܒܣ ܠܐ ܩܪܚ ܠܗ. ܝܬܒܝܢ ܘܘ. ܝܠܘܦܐ، ܐܟܐ، ܐܘܐ نقطة ܗܘܠ ܪܫ ܦܐ، ܘܘ، ܠܐ ܝܠܗ ܚܘܬܐ ܕܝܗ، ܠܐ ܝܠܗ ܝܠܘܦܐ. ܝܐ، ܗܕܟܐ ܝܠܗ ܥܒܝܕܐ ܠܗ. ܝܠܘܦܐ، ܝܠܘܦܐ. ܝܬܒܝܢ ܘܘ ܝܠܘܦܐ. ܒܣܕܪܐ ܥܠ ܐܪܥܐ ܚܕܪܝ، ܡܠܦܢܗܘܢ ܘܚܬܒܝܢ ܘܘ، ܘܚܬܒܝܢ ܘܘ. ܐܦ ܐܝܐ ܗܐ ܗܘܠܗ ܒܛܠܬܐ، ܒܟܬܒܐ ܒܣ ܠܐ ܩܪܝܐ، ܘܚܬܒܝܢ ܘܘ. ܥܠ ܠܘܚܐ ܕܛܝܢܐ. ܒܚܕ ܝܘܡ ܣܥܪ ܡܠܟܐ ܪܒܐ ܚܡܘܪܒܝ ܠܗܢܐ ܒܝܬ ܕܪܫܐ، ܘܚܕ ܥܠ ܣܕܪܐ، ܩܡ ܝܠܘܦܐ ܠܐܝܩܪܗ. ܘܒܬܪ ܕܦܣ ܠܗܘܢ، ܐܝܐ ܦܬܚܐ ܒܬ ܐܙܠ ܕܠܬ، ܕܦܣ ܠܗܘܢ، ܟܠܗ ܚܕ ܚܒܪܐ ܝܠܗ. ܠܡܬܒ ܒܥܐ ܡܢܗܘܢ ܕܢܩܪܘܢ ܠܗ، ܕܢܩܪܘܢ ܠܗ، ܟܠܗ ܚܕ ܚܒܪܐ ܝܠܗ. ܗܪܓܐ ܕܝܘܡܐ، ܡܦܝܕܚ ورقة. ܘܫܩܠ ܚܕ ܡܢܗܘܢ ܠܘܚܗ ܘܩܪܐ. ܟܠ، ܐܝܬܠܢ ܘܘ ܓܘ ܕܝܗ، ܗܕܟܐ ܝܠܗ ܓܘ ܩܪܝܬܐ ܝܠܗ ܓܘ ܕܝܗ، ܩܪܝܐ ܒܣ ܠܐ ܟܬܒܐ. ܟܠ، ܠܝܬܠܢ، ܚܘܪ ܠܝܬܠܢ ܘܘ، ܒܣ ܗܘ ܩܪܝܐ ܝܠܗ ܟܠ. ܛܠܝܐ ܕܡܣܥܪ ܠܗܘ ܗܘ ܠܡܗ، ܠܡܗ، ܠܐ ܐܡܪܚ ܠܐܡܗ، ܩܠܐ ܒܬ ܐܙܠ ܠܡܕ، ܠܡܗ. ܠܫܢܗ ܢܬܦܣܩ، ܢܬܦܣܩ. ܘܐܚܪܢܐ، ܐܦ ܐܝܐ ܐܠܦ ܗܘܠܗ ܒܛܠܬܐ، ܩܪܝܐ، ܝܥܢܝ ܒܟܬܒܐ ܒܣ ܠܐ ܩܪܝܐ، ܘܐܚܪܢܐ ܩܪܐ. ܟܠ ܡܢ ܕܓܢܒ ܡܕܡ ܐܝܕܗ ܬܬܦܣܩ، ܬܢܝ ܬܘ ܒܩܪܝܐ ܝܠܗ ܬܬܦܣܩ. ܘܬܠܝܬܝܐ ܩܪܐ. ܟܠ ܡܢ ܕܒܚܬܝܒܘܬܐ ܡܨܠܚ، ܐܝܟ ܫܡܫܐ ܡܨܡܚ. ܘܚܕܝ ܒܗܘܢ، ܟܠܗ ܚܕ ܝܠܗ، ܘܚܕܝ ܒܗܘܢ ܡܠܟܐ ܘܐܡܪ، ܩܠܐ ܒܬ ܐܙܠ ܘܘ، ܘܐܡܪ، ܐܡܪ. ܐܘ ܝܠܘܦ̈ܐ ܟܫܝܪ̈ܐ. ܒܢܝ̈ ܐܬܘܢ، ܐܦ ܐܝ ܢܘܢ ܗܘܠܗ ܒܛܠܬܐ، ܟܬܒܐ ܒܣ ܠܐ ܩܪܝܐ، ܣܒܪܐ ܕܡܬܐ. ܘܕܦܢܝ، ܐܦ ܐܝ ܩܠܐ ܕܐܝܐ ܙܠܡܐ ܒܬ ܐܙܠ ܘܘ، ܘܕܦܢܝ ܠܘܬ ܘܙܝܪܐ ܕܝܠܗ ܘܐܡܪ، ܩܠܐ ܒܬ ܐܙܠ ܘܘ. ܐܢܐ ܚܡܘܪܒܝ ܦܩܕܬ ܕܠܟܠ ܚܕ ܡܢ ܗܠܝܢ ܝܠܘܦ̈ܐ ܢܟܬܐ ܪܫܝܐ ܢܬܝܗܘ. ܐܦ ܐܝ ܒܩܪܚ ܠܗ ܓܘ ܒܝܬܐ، ܒܟܬܒܚ ܠܗ ܚܕܐ ܓܗܐ، ܝܠܗ ܘܠܝܬܐ ܕܝܢܝ. ܚܪܬܐ ܐܙܠܢ ܦܠܛܚ ܕܘܪܫܐ ܕܝܗ.